ନମସ୍ତେ। ଆଜି ଆମେ ଏଡ଼ି ବାତ ବିଷୟରେ କଥାବାର୍ତ୍ତା ହେମା। ଆର୍ ଏଡ଼ି ବାତ ଏସିଡିଟି ହେଇକରି ହେସି। ଖାଇଲା ଉପରେ ଖାଇଲେ ଏସିଡ୍ ହେବା, ଅନିଦ୍ରା ଥିଲେ ଏସିଡ୍ ହେବା, ବେଶୀ ଖାଲି ପେଟ ଥିଲେ ଏସିଡିଟି ହେବା। ତାପରେ ଭୋକ୍ ନି ଲାଗବା ଆଗରୁ ଖାଇଦେବେ ବେଲେ ବି ଏସିଡିଟି ହେବା। ତ ତାର ଉପରେ ଆମେ ଏସିଡ୍ କରି ଏଡ଼ି ବାତ ହେସି, ଆର୍ ତାର ଉପରେ କଥାବାର୍ତ୍ତା ହଉଛୁଁ। ଏଟା ନେଲେ ଲେସୁନ୍, ଲେସୁନ୍ ଦେଖିଲେ ଏଟା ଲେସୁନ୍ ଅଛେ। ଲସୁନ୍‌କେ ଆଜ୍ଞା ଆପଣ ଏମିତି ଖୋଲିଦେବେ, ଖୋଲିଦେବେ ଆର୍ ଛେଞ୍ଚି ଦେବେ, ଛେଞ୍ଚି ଦେବେ। କେନ୍ତି କରି ଛେଞ୍ଚି ଦେବେ କି, ଛେଞ୍ଚି ଦେଲେ, ଛେଞ୍ଚି ଦେବେ। ଛେଞ୍ଚି ଦେଲା ପରେ ତାର ଯେନ୍ କଭର ପଲେଇ ଯିବା, ସେ କଭର ଖୋଲିଦେବେ। ତାର ଭିତରେ ଯେନ୍ ସସ ଥିବା, ସେ ସସ ନେଲେ, ଏମିତି ଗଣି ଗଣିକି 20-30ଟା ନେଲେ, ଗୋଟେ ଜାଗାରେ ରଖିଦେଲେ। ତାପରେ ଆଜ୍ଞା ସୋରିଷ ତେଲ ନେବେ, ଏଟା ହଉଛି ସୋରିଷ ତେଲ। ସୋରିଷ ତେଲ ନେଲେ 50 ml ଖଣ୍ଡେ ନେଲେ, କଢ଼େଇରେ ସେଟା ପକେଇଲେ, ସିଝେଇ ଦେବେ। ସିଝିଗଲା, ଏଟା ଯେତେବେଳେ ଲାଲ ହେଇଯିବା, ଲସୁନଟା ଯେତେବେଳେ ଲାଲ ହେଇଯିବା ଆଜ୍ଞା, ଓହ୍ଲେଇ ଦେବେ। ତେଲ ଥଣ୍ଡା ହେଇଗଲା, ତେଲ ଲଗେଇବେ। ଆଗରୁ ଏଟା ଛେଞ୍ଚିକି ରଖିଥିବେ। ଏଟା ବାସଙ୍ଗ ପତ୍ର, ବାସଙ୍ଗ ପତ୍ର ସାତଟା ନେଲେ। ଏଟା ହେଲା ଆଜ୍ଞା କଳା ଧାତୁରା ପତ୍ର, କଳା ଧାତୁରା ପତ୍ର ମଧ୍ୟ ସାତଟା ନେଇଗଲେ ଆଜ୍ଞା। ଏଟା ହେଲା ଥୁଆ ପତ୍ର, ଦେଖୁଛନ୍ତି ଥୁଆ ପତ୍ର, ଥୁଆ ପତ୍ର ସାତଟା ନେଇଗଲେ। ପୁଣି ଏଟା ଆଜ୍ଞା ଲିମ୍ ପତ୍ର, ଲିମ୍ ପତ୍ର କେତେ ଟିକେ ପରା ନେଲେ, ଏତେ ପରା ନେଇଗଲେ ଲିମ୍ ପତ୍ର। ତାପରେ ଆଜ୍ଞା ମୁନଗା ପତ୍ର ନେଲେ। ତାପରେ ଏଟା ହେଲା ଅରଖ ପତ୍ର ନେଲେ ସାତଟା। ତାପରେ ଆଜ୍ଞା ନିର୍ଗୁଣ୍ଡି ପତ୍ର ନେଲେ ଟିକେ ପରା। ସମସ୍ତଙ୍କୁ ଗୋଟେ ଜାଗାରେ ବାଟି ଦେବେ, କୁଟି ଦେବେ। ଆଉ ଯେତେବେଲେ ଏଟା ଠିକ୍ ଦରଗଣିଆ ହେବା, ଦରକଚା ହେଲା ପରେ ଏମିତି କରି କପଡ଼ାରେ ବାନ୍ଧିବେ, ପୁଟଲି କରିବେ। ପୁଟଲି ହେଇଗଲା। ଯେନ୍ ତେଲ ରେଡି ହେଇଥିଲା, ସେ ତେଲକୁ ଆପଣ ଏଡ଼ିରେ ଲଗାଲେ। ଏଡ଼ିରେ ଏମିତି ଲଗାବେ, ଉପରୁ ଏମିତି ଜଷ୍ଟ ଲଗାବେ। ତାୱାରେ ଗରମ କରବେ, ତାୱାଟେ ରଖବେ, ଚୁଲା ଲଗାବେ, ଗରମ କରବେ। ପୁଣି ଆଜ୍ଞା ଏଟାକେ ତାୱା ଉପରେ ରଖବେ, ଯେନ୍ତା ଏଟା ଗରମ ହେଇଯିବା। ଦେଖୁଥିବେ, ଧ୍ୟାନ ଦେବେ, ନିଜେ ଟିକେ ପରୀକ୍ଷା କରିବେ, ଯେନ୍ତା କି ଚମଡ଼ାଟା କିଛି ନାଇଁ ହେବାର ଅଛେ, ସହି ପାରବାର ଶକ୍ତି ହେବାର ଅଛେ। ତାପରେ ଆଜ୍ଞା ଆପଣ ଯେନ୍ତା କରିବେ, ଏମିତି ଏମିତି କରି ଦେବେ। ଏଡ଼ି ବାତ ବାଲା ପାଦରେ ଏମିତି କରି ସେକ ଦେବେ ଆଜ୍ଞା। ଯେହେତୁ ଜଣେ ମା କମେଣ୍ଟ କରିଥିଲେ ଯେ ଆଜ୍ଞା ମତେ ଏଡ଼ି ବାତ ହେଇଯାଇଛେ ଆଉ ମୁଇଁ ଚାଲି ନି ପାରେ, ସକାଳ ସକାଳ ବହୁତ କଷ୍ଟ ପାଉଛେ ବୋଲେ, ସେଥିର୍ ଲାଗି ତାଙ୍କର ଲାଗି ଭିଡିଓ ହଉଛେ। ତ ସେକ ଦେଲେ କାଣା ହେବା ଆଜ୍ଞା, ଏଡ଼ି ବାତ ଧୀରେ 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 ଉପଶମ ହେଇପାରବା। କାଣା କରବେ, ଏ ପତ୍ର ଯେନ୍ ଯେନ୍ ପତ୍ର ଦେଲେ ଆଜ୍ଞା, ଏଟା ହେଲା ଥୁଆ ପତ୍ର, ଏଟା ହେଲା ମୁନଗା ପତ୍ର, ଏଟା ହେଲା କଳା ଧତୁରା ପତ୍ର ସାତଟା ନେଇଗଲେ, ନିମ୍ ପତ୍ର କିଛି ପରିମାଣରେ ନେଲେ, ଧୁଆ ପତ୍ର ମଧ୍ୟ କିଛି ପରିମାଣରେ ନେଲେ, ବାସଙ୍ଗ ପତ୍ର ମଧ୍ୟ କିଛି ପରିମାଣରେ ନେଲେ। ତାପରେ ଏଟା ତ ସୋରିଷ ତେଲ ନେଇଛ, ଏଟା ନେଇଗଲେ ଆମର ଲସୁନ ଗୋଟେ କଲି ନେଲେ, ଗୋଟେ କଲି ନିକେଇ ଦେଲେ, ଛେଞ୍ଚି ଦେଲେ, କଢ଼େଇରେ ତେଲ ଦେଲେ, ସିଝେଇଲେ, ଯେତେବେଳେ ଲାଲ ହେଇଗଲା ଲେସୁନଟା ଓହ୍ଲେଇ ଦେଲେ। ଠିକ୍ ରଖିଦେଲେ, ଥଣ୍ଡା ହେଇଗଲା, ଟିକେ ଉଷୁମ ଅଛି, ମାମୁଲି ସେ ଉଷୁମ ଥିଲା, ଯେନ୍ ଜାଗାରେ ପୀଡ଼ା ହଉଛି ସେ ଜାଗାରେ ଲଗେଇଦେଲେ। ପୁଣି ଯେ ଔଷଧ କୁଟା ହେଇଥିବା ଏମିତି ପୁଟଲି ବାନ୍ଧିଦେବେ, ତାୱାଟେ ନିଆଁରେ ଆଞ୍ଚରେ ରଖିଦେଲେ, ଗରମ ହେଇଗଲା। ତାପରେ ଆପଣ ଏ ପୁଟଲିକୁ ନେଲେ, ଏମିତି କରି ଗରମ କରିଦେଲେ। ଗରମ କଲା ପରେ ଆଜ୍ଞା, ଠିକ୍ ଯେନ୍ତା କି ଚମଡ଼ା ଆପଣ ସହି ପାରୁଛି, ସେମିତି ଏଟା ନେଲେ, ହାତରେ ପରୀକ୍ଷା କଲେ, ଠିକ୍ ଉଷୁମ ଲାଗୁଛେ, ହଁ ଠିକ୍ ଲାଗୁଛେ। ତାପରେ ଏଡ଼ିରେ ଏମିତି କରି ସେକ ଦେଲେ ଆଜ୍ଞା, ଏମିତି କରି ସେକ ଦେବେ। ଏମିତି ଆଜ୍ଞା ଲଗାତାର ଆପଣ 5-7 ଦିନ କରବେ ଆଜ୍ଞା, ଏଡ଼ି ବାତ ଆଉଟ୍ ହେଇଯିବା। କିନ୍ତୁ ଉପବାସ ଟିକେ ନାଇଁ ରହିବେ ଆଜ୍ଞା, ଖାଇଲା ଉପରେ ନାଇଁ ଖାଇବେ। ସକାଳୁ ଟିକେ ଖାଲି ପାଦରେ 1-2 କିଲୋମିଟର ଖଣ୍ଡେ ଚାଲିଦେବେ। ପୁଣି ଆଖପାଖରେ ଯଦି କୌଣସି ବୈଦ୍ୟ ଭାଇ ଥିବେ, ତାଙ୍କଠୁ ଯାଇକି ବାତର ଔଷଧ ଖାଇବେ। ଯଦି ପାଖରେ ବୈଦ୍ୟ ଅଛନ୍ ବୋଲେ ଔଷଧ ଖାଇବେ। ଯଦି ବୈଦ୍ୟ ନାଇଁ ନା ବୋଲେ ସେକ ଦେବେ ଆଉ ଏସିଡିଟିର ପରହେଜ କରବେ ଆଜ୍ଞା। ନିଶ୍ଚୟ ଆପଣମାନେ ରୋଗରୁ ମୁକ୍ତି ପଥ ପାଇବାର ଆଶା ପ୍ରକାଶ କରୁଅଛେ। କିନ୍ତୁ ଧ୍ୟାନ ଦେବେ ଯେ ସେକ ଦେଲା ବେଲେ ଯେନ୍ତା କି ଚମଡ଼ାଟା ବେଶୀ ଗରମରେ ସେକ ନାଇଁ ଦେବେ। ଠିକ୍ ଅଛି। ଆଉ ଯଦି କିଛି କାର ଅସୁବିଧା ଥାଏ, ଆପଣମାନେ ମୋତେ କମେଣ୍ଟ ମାଧ୍ୟମରେ ଜଣାବେ। ଆଶା କରବି ଯେ ଆପଣମାନଙ୍କୁ ଭଲ ଲାଗୁଥିବା, ପୁଣି ମୋର କଥା ଆପଣମାନଙ୍କର ପାଖରେ ପହଞ୍ଚି ପାରୁଥିବା। ଜୟ ଭାରତ, ଜୟ ଓଡ଼ିଶା। କଳାହାଣ୍ଡି ଜିଲ୍ଲାରୁ ଧର୍ମ ନାୟକ କହୁଥିଲି ଆଜ୍ଞା। ଜୟ। ଭବାନୀପାଟଣା ନିକଟସ୍ଥ ଛୋଟିଆ ଗାଁଟିଏ ଅଛି, ସେ ଗାଁରେ ଆମର ଆଶ୍ରମ ଅଛି। ମୁଁ ବାଲିଗାଁ, ଚହଗାଁ ପଞ୍ଚାୟତର, କଳାହାଣ୍ଡି ଜିଲ୍ଲାର ଧର୍ମରେ କହୁଥିଲି। 8018688107 ମୋବାଇଲ ନମ୍ବର। ଆପଣମାନେ ସାକ୍ଷାତ କରିପାରବେ, କଲ୍ ମାଧ୍ୟମରେ କଥାବାର୍ତ୍ତା ହେଇପାରବେ। ରୋଗ ଉପରେ ଯାହା ମୋର ଅଭିଜ୍ଞତା ଥିବା ସେ ଉପରେ ପଚାରିଲେ ମୁଁ କିଛି କହିଦେଇପାରିବି। ନମସ୍କାର।